ལགས་སོ་ག་ར་ལུ་སྐུ་གཟུགས་བཟང་པོ་ལགས། ད་ཨ་ནི་ངེའི་ཆ་རོགས་རྟ་མགྲིན་གྱིས་ཏེ་ཊིཀ་ཊོཀ་དང་ཏེ་ཡུ་ཊུབ་ནང་ལུ་ང་གིས་ཧར་མོ་ནི་ཀ་ཅིག་ཕུ་སྦེ་བྱིན་ནི་ཨིན་ལགས། ཏེ་ཁོ་གིས་ང་ལུ་ལོག་ཅི་ལོག་ཅི་ར་ཧར་མོ་ནི་ཀ་ཕུ་གནང་ཟེར། ཏེ་ཁོ་གིས་ང་ལུ་ཏེ་ཞུ་བཞིན་དུ་ང་གིས་ཁ་ཙ་ཁ་ཉིནམ་ལས་ར་ཁོ་གིས་ང་ལུ་ཨ་ནི་ཧར་མོ་ནི་ཀ་ཅིག་ཕུ་གནང་ཟེར་སླབ་དེས་པ། དེ་འབདཝ་ད་ང་དུས་ཚོད་ཅིག་མི་ཁོམ་པའི་གནས་ནང་འབད་ནི་གིས་ཏེ་དུས་ཚོད་ཐོབ་མ་ཐོབ་མངམ་འགྱོ་ནི་དེ་གིས་ང་ཁོ་ལུ་དུས་ཚོད་ཅིག་བཏོན་ནི་སྦེ་ཕུལ་མ་ཚུགས་ལགས། ད་རིས་ང་ཧར་མོ་ནི་ཀ་ཅིག་ག་མི་ཤེས་ལགས། ད་ལྟོ་ལྷབ་པའི་སྒང་ཨིན་ལགས། ཏེ་ཁོ་གིས་ཧེ་པི་བརཐ་ཌེ་ཟེར་ཁོ་ད་རིས་སྐྱེ་བའི་གི་ཉིནམ་ནང་ལུ་ཏེ་ང་གིས་ཞལ་འཛོམས་སྦེ་གིཕཊ་རྒྱ་ཆེཝ་ཅིག་དང་སྤང་ཐོག་ཅིག་ག་ཅི་བྱིན་ནི་མེད་ལགས། ཧེ་པི་བརཐ་ཌེ་ཟེར་མི་ཅིག་ང་ཧར་མོ་ནི་ཀ་ནང་ལུ་ཕུ་སྟེ་གི་སྦེ་ཕུལ་ནི་ཨིན་ལགས། ད་འགོ་བཙུགས་ནི་འབད་དོ་ལགས། ལགས་སོ་བཀའ་དྲིན་ཆེ་ལགས།